ଖାଲି ମକି ଆସିଲାଣି। ମୁଁ ଏମିତି ଜଷ୍ଟ ମିରରରେ ଦେଖିଲି, ମୁଁ କହିଲି ମକି ହେଇଛି, ଦେଖାଯାଉନି। ମୁଁ ବ୍ୟାକ୍ କ୍ୟାମେରା। ଫ୍ରେଣ୍ଡସ୍ ଗୁଡ୍ ମର୍ଣ୍ଣିଂ। ସକାଳର ଭ୍ୟୁ ଏମିତି, ବର୍ଷା ଝିପି ଝିପି ଚାଲିଛି। ହାଏ ଏଭ୍ରିୱାନ୍। ଆଉ ଭାତ ବସେଇଛି, ଡାଲିଟା ସିଝେଇଛି, ଫୁଟେଇନି। ଆଜି ଡାଇରେକ୍ଟ ଫୁଟେଇ ବସେଇନି, ସାଧା ଡାଲି ଟିକେ ବସେଇଛି। ଆଉ ଶିବାଂଶ ଖୁଆଉଥିଲି, ସେରେଗୁରୁ ଖୁଆଉଥିଲି। ତାର ଆଜି ସକାଳୁ ଉଠି ପଡ଼ିଲାଣି, 7ଟାରେ ଉଠି ପଡ଼ିଲାଣି। 7ଟାରେ ଉଠିଲାଣି ଯେହେତୁ ଆଜି ତାକୁ ମୁଣ୍ଡ ଫୁଣ୍ଡ ସଫା କରିକି ତାକୁ ପୁରା ଗାଧେଇଛି। ଏଇଠି ସେ ବସିଛି, ବସିକି ଏଇନେ ମୋବାଇଲ ଦେଖୁଥିଲା ଟିକେ, ତାର କାର୍ଟୁନ୍ କେଣ୍ଟ ଏଲିଫ୍ୟାଣ୍ଟ ଯେଉଁ ଗୋଟେ ଆସୁଛି ୟୁଟ୍ୟୁବରେ, ସେଇଟା ସେ ଦେଖୁଥିଲା। ଏଇଟା ସବୁ ଲର୍ଣ୍ଣିଂ ମ୍ୟାଟେରିଆଲ୍ସର ଆସୁଛି ନା, ସେଇଥିରେ ସେ ଦେଖୁଥିଲା। ମାନେ ସବୁ ପାଠପଢ଼ାର ସବୁ ସେ କହୁଛି ସେଥିରେ, ସେଇଟା ଦେଖୁଥିଲା। ଆଉ ଏଇଠି ମୁଁ ଟିକେ ମୁଢ଼ି ପାଗ କରୁଛି ଖାଇବା ପାଇଁ। ଆଉ ଜଳଖିଆ ପତ୍ର ଆଉ କିଏ ଖାଉଛି, ମୁଢ଼ି ଖାଇଦେବା ଆଉ। ମୁଢ଼ି ମିକ୍ସଚର ରହ ଟିକେ ମାନେ ମୋ ଶିବାଂଶର ମୁଣ୍ଡ ସଫା ହେଇଛି, ତା ଚୁଟି ଅଧା ଶୁଖିଛି ଅଧା ଶୁଖିନି, ବାନ୍ଧି ଦେଇଛି। ପାଉଡ଼ର ଫାଉଡ଼ର ଲଗେଇନି, ଲଗେଇବ କଳା ଫଳା। ଖେଳୁଛି ଏଠି। ହଁ, ମୁଢ଼ି ପାଗ କରୁଛି। ମୁଢ଼ି ମିକ୍ସଚର ପିଆଜ ସୋରିଷ ତେଲ। ଖା ୟମି। ଆଉ ଖାଇଦେଲୁ। ଠାକୁର ପୂଜା କରିନି, ଭୋକ ହେଲାଣି ଜୋରେ, ମୁଣ୍ଡ ବିନ୍ଧିଲାଣି। ମୋର ଆଉ ଖାଇଦିଏ, ତାପରେ ଠାକୁର ପୂଜା କରିବି। ଫୁଲ ଫୁଲ ତୋଳିବାକୁ ଯାଇନି, ଯିବି ଆଉ। ହଁ ଯିବା। ମୁଢ଼ି ଗୁଡ଼ା ଶୁଖିଯିବ, ଖାଇଦେବା। ଗାଁରେ ଆମେ ପିଲା ହେଇଛୁ, ସ୍କୁଲ ଟିଉସନ୍ ଯାଉଥିଲୁ, ଛୋଟ ଛୋଟ ହେଇଥିଲୁ। ସକାଳୁ ଉଠିଲେ ଆଗ ମୁଢ଼ି ଖାଇବା, ମୁଢ଼ି ମିକ୍ସଚର, ନହେଲେ ମୁଢ଼ି ବୋଟ, ନହେଲେ ପଖାଳ। ଏଇ ଜିନିଷ ବେଶୀ ମୁଢ଼ି ମାଡ଼, ନହେଲେ ପଖାଳ, ଏଇ ଦୁଇଟା। ଆଉ କିଛି ଅଲଗା ଜଳଖିଆ ପତ୍ର ଆଉ କିଛି ହୁଏନି। ଯଦି ହଁ ପିଠାପଣା ହେଇଥିବ, କେଉଁଦିନ ପର୍ବପର୍ବାଣି ହେଇଥିବ, ପିଠା ହେଇଥିବ, ତା ବାସି ଦିନ ବାସି ପିଠା ଖିଆ ହେବ। ଭୋଜି ହେଇଥିଲେ ବାସି ଭୋଜି ଖିଆ ହେବ। ମାନେ ଏମିତି ହିଁ ଗାଁରେ ହୁଏ। ସବୁ ଖାଇବାର ଶୈଳୀ ବଦଳିଗଲାଣି। ସେତେବେଳେ ଖାଇବାର ମଜା ଅଲଗା। ଗୋଟେ ଗୋଟେ ଜରିରେ ନାଇଁ ଲୁଣ ପକା ନାଉ, ଜରିରେ ମୁଢ଼ି ଏତିକି ଏତିକି ନେଇକି ସ୍କୁଲ ଯିବୁ, ଟ୍ୟୁସନ୍ ଯିବୁ, ଖାଇ ଖାଇ ଯିବୁ, ଆଉ ଖାଇ ଆସିବୁ। ଲୁଣ ପକା, ଲୁଣିଆ ପକେଇ, ଲୁଣିଆ ହେଇଯିବ, ଲୁଣ ପଡ଼ିଛି। ହେତୁ ଆଉ ସେ ମଜା ନାହିଁ। କାହାକୁ ମୁଢ଼ି ପସନ୍ଦ କମେଣ୍ଟରେ କହିବେ। ଚ୍ୟାନେଲକୁ ସବସ୍କ୍ରାଇବ୍ କରିଦିଅନ୍ତୁ। ଡାଲି ପୁରା ସିଝିଗଲାଣି, ଛୁଙ୍କ ଦେଇଦେବି। କଡ଼େଇ ଏଠି ବସେଇଛି, ସାଧା ଛୁଙ୍କ ଦେବି ଆଉ। ମୋ ବ୍ଲଡ଼ ପ୍ରେସର ଲୋ ହେଇଯାଇଛି, କ'ଣ ମୁଣ୍ଡଟା ଖାଲି ବୁଲେଇ ହେଉଛି। ଆଉ କିଛି ରୋଷେଇ କରିପାରିବିନି, ମୁଣ୍ଡଟା ପ୍ରବଳ ଜୋରେ ବୁଲେଇ ହେଉଛି। ସାଧା ଛୁଙ୍କ କରିଦେବି। ଆଜି ଭାତ ଡାଲି ଆଉ ଟିକେ ଯାଉ, ଆଳୁ ଟିକେ ସିଝେଇବୁ। ଆଳୁ ଦୁଇଟା ପକେଇଥିଲେ ନା, ମୁଁ ମନେ ନାହିଁ ପକେଇନି। ଫୁଟିଗଲାଣି, ଥୋଇଥା। ଟମାଟୋ ଚଟଣି କରିବି, ଚଟଣି। କେତେ ସୁନ୍ଦର ଫୁଲ ଫୁଟିଛି ଆମର। ଆସେ, ମୁଁ ଅଛି ଏଇଠି, ଆସେ। ତାକୁ ପଠେଇଛି ଗେଟ୍ ଖୋଲିବା ପାଇଁ, ଚାବିଟା ଆଣିବାକୁ। କେତେ ସୁନ୍ଦର ଫୁଲ ହେଇଛି।
भांगड़ा कर भांगड़ा आरी जंगल ये जंगल बरसा पकड़ा सबू गछ पूरा कौड़ी गला बड़ बड़ हो साप सब आसो आपको टे खरा पागिया है तो उपड़े देवी आ तो दिन समय बाहर करके तो बैग ये पड़ी ना साप सब आसो पुणी आउ थे आर वर्ष पूरा हईराण हो पड़े नि चलो ओ धरबू दोली खेलू ना ना दोली कटकट हो सबुदिन दोली खेलना भांगे टी रज थी खेल दौली आ सब क्या दोली खेल चलो चलो मो पुआ टेकी टेकी नौच बाल्टी एड़ा सब केते से अलिया है माँ आज बालकनी को आसीनु पूरी कामुड़ी बस लाइट जलुची खाली तो पोक जड़ी पोक लाइट जलुची पिंपुड़ी सब जड़ी पोक देख केते मंकी ये बाबा लोग ये मालू गला आज तो सब पिजुड़ी गज नांडी आज सब पिजुड़ी गज नांडी आज सब पिजुड़ी गज नांडी आज सब शेष कषि पिजुड़ी पाचिनी हेल्ले सब छिंडे देवे छिड़ा घर को जा तू पाखे छिड़ा ना आंब ना बाबरे केते माकड़ लाइन लाइन जय हनुमान ज्ञान गुण सागर जय कवि तीन लोग कवि जागर शुभुनी ना ये बही हनु ये गोटे बच्चा सब जगह आंब गछ को आंब अच्छी जाओ खाइबे देख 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 बही दीटा ये ऊपर गला केते पत्र खाऊ सब ये बिस्कुट आ ब्रेड देवी खाइबा मंकी मान केते माकड़ गछरे बस क्या नहीं लगे आइले आइले धरिक चले चले धरिक ये दीटा आई आम सियाड़े के बस माकड़ चले घर को खा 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 हाँ खाऊची हाँ बिस्कुट बिस्कुट से गला ये सब खाऊची गोटे गोटे आउ गोटे आउ आस तू घर को जा बस घर को जा से गोटे बस खाऊची आउ गोटे आसला ये चलला ये तो खाइबा नहीं गला आउ गोटे आसो चढ़ आउ केते आस आइला आउ गोटे आसला आउ गोटे आसला का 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 जय बजरंगबली ए बको जय बजरंगबली तो जय हनुमान गोछे माकड़ जय श्री राम खा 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 ये भी चलला सब गोटे दीटा खाई दौरान तापर बाकी गोटे दीटा धरिकी जा बस खाऊँ से बस बालकुनी केते माकड़ 8-10टा हम माकड़ ये गोटे आसला आउ गोटे अनु आसला आउ गोटे आसला ये आसला खा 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 चल घर को चल हाँ ये धरला खाइला नेला चलला माकड़ मैंने जाइए से बस सुखे दिए लुगापटा बेसी तो ना अल्प अच्छी कष्ट
ଗୋଡ଼ ଭର୍ତ୍ତି କଲେ ଦିଦି ମୁଣ୍ଡ ଶୁଖେଇକି ଆସିଲେ ଭୋକ ହେଲାଣି ଭାତ ଖାଇଦେବା ଆଜି ଭାତ ଡାଲି ମୁଣ୍ଡଟା ତ କ'ଣ ହେଉଛି ଆଉ ବିପିଟା ଲୋ ହେଇଯାଇଛି କି କ'ଣ ମୁଣ୍ଡଟା କ'ଣ ହେଉଛି କ'ଣ କିରେ ଗୀତ ଗାଉଛୁ এটা হচ্ছে ভাত ডালি মা পুয়া আমি খাইবু এটা মোর টমাটো এটা মোর চকটা এটা হচ্ছে মো শিবাংশর টমাটো চকড়িব সে গলা মামা মু গোটে চকটিবি ওঠু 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 মো শিবাংশ তার সে পাগ করুছি তা টমাটোকে সে চকটিকি পাগ করুছি খা গুড